ရင်းစရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် ဒီဇင်ဘာလာ 3 ရက်နေ့ ဗုဒ္ဓဟူးနေ့ ညဇပါ 6 နာရီအချိန်မှာ နရင်းစရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကတော့ခါ AA က ပစ်ခတ်လိုက်တေ လက်နက်ကြီးကျည်တချို့ စစ်တွေက မြန်မာစစ်တပ် တပ်ရင်းတိအထဲမှာ ကျရောက်ပေါက်ကွဲခရေဆိုရေ သတင်း၊ ကျောက်ကူ သိန်း 60 နှင့် မော့ဘရွန် ကားဂိုဒေါင်တိကို AA က ထိုးစစ်ဆင် သိမ်းပိုက်လိုက်ပြီလို့ သတင်းထွက်နေရေဆိုရေ သတင်းနှင့် AA ထိန်းချုပ်ထားရေ ပလက်ဝမှာ ခူမီးနှစ်သစ်ကူးပွဲတော် ကျင်းပခရေဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ အကြမ်းဖက် မြန်မာစစ်တပ် ထိန်းချုပ်ထားရေ စစ်တွေမြို့ အခြေစိုက် တပ်ရင်းတိဖက်ကို အာရက္ခတပ်တော် AA ဖက်က ပစ်ခတ်တေ လက်နက်ကြီးကျည်တချို့ ကျရောက်ပေါက်ကွဲစွာတိ ရှိနေရေလို့ သတင်းရရှိပါရေ။ တိုက်ပွဲနှင့် မသက်ဆိုင်ရေ အရပ်သားပြည်သူတိ နေထိုင်ရေ မြို့နယ်တိကို လက်နက်ကြီးကျည်တိနှင့် နေ့တိုင်းဆိုရေ ပစ်ခတ်နေရေ စစ်တွေအခြေစိုက် မြန်မာစစ်တပ် တပ်ရင်းတိကို AA က လက်နက်ကြီးကျည်တိနှင့် ပြန်လည်ပစ်ခတ်ခရေအတွက်နှင့် တပ်ရင်းတိထဲမှာ ကျရောက်ပေါက်ကွဲစွာတိ ရှိနေရေလို့ စစ်တွေဒေသခံတယောက်က နရင်းစရာကို ပြောပါရေ။ ညက ဒီဇင်ဘာလာ 2 ရက်နေ့ မိုးထသက်ကခါလီသော စစ်တွေက စစ်တပ်တပ်ရင်းထဲမှာ လက်နက်ကြီးကျည်တလုံး ကျရောက်ပေါက်ကွဲရေ အသံကို အကျယ်ကြီး ကြားလိုက်ရပနာ မြို့ထဲက အိမ်တိတောင် တုန်ခါလဟာရေလို့ သူက ပြောပါရေ။ အကြမ်းဖက်စစ်တပ်ဖက်က ဒီဇင်ဘာလာ 1 ရက်နေ့နှင့် ညက ဒီဇင်ဘာလာ 2 ရက်နေ့ မိုးထသက်ကခါ AA ထိန်းချုပ်ထားရေ ရသေ့တောင်၊ ပုဏ္ဏားကျွန်းနှင့် ပေါက်တော စရေ မြို့နယ်တိကို လက်နက်ကြီးကျည်တိ အဆက်မပြတ် ပစ်ခတ်ခရေအတွက်နှင့် AA ကလည်း အကူပိုင် တုံ့ပြန်ပစ်ခတ်ခစွာ ဖြစ်တေလို့ စစ်ရေးသတင်းသမားတယောက်က နရင်းစရာကို ပြောပါရေ။ AA ဖက်က တုံ့ပြန်ပစ်ခတ်လိုက်တေ လက်နက်ကြီးကျည်စွာ စစ်တပ်တပ်ရင်းထဲမှာ ကျရောက်ပေါက်ကွဲလိုက်ပြီးရေနောက် စစ်တပ်ဖက်က ပြန်လည်မပစ်ခတ်ပြီလို့လည်း သူက ပြောပါရေ။ ယင်းဖြစ်စဉ်ကြောင့် စစ်တပ်ထဲက မိသားစုတချို့တောင် မြို့ထဲကို ထွက်ပြေးရရေလို့ ကြားရေလို့ ပြောပါရေ။ AA ၏ လက်နက်ကြီးကျည် ကျရောက်ပေါက်ကွဲခစွာကြောင့် ထိခိုက်မှုအခြေအနေကို လောလောဆယ်တော့ခါ မသိရသေးပါ။ စစ်တွေက အကြမ်းဖက်မြန်မာစစ်တပ်နှင့် အာရက္ခတပ်တော် AA ရို့စွာ အောက်တိုဘာလာကနေစလို့ လက်နက်ကြီးကျည်တိ အပြန်အလှန်ပစ်ခတ်စွာ ဆက်တိုက်ဆိုရေပိုင် ရှိလာနေရေလို့ ဒေသခံတိက ပြောပါရေ။ အောက်တိုဘာလာ နောက်ဆုံးအပတ်ကခါလီ AA ထိန်းချုပ်ထားရေ မြို့နယ်တိကို စစ်တွေအခြေစိုက် တပ်ရင်းတိက လက်နက်ကြီးကျည် ဒရုန်းတိနှင့် ဦးတည်ပစ်ခတ်ခစွာကို AA ဖက်က တုံ့ပြန်ပစ်ခတ်ခရေအတွက်နှင့် လက်နက်ကြီးကျည်တချို့စွာ အကြမ်းဖက်စစ်တပ်၏ ဒကစ ရုံးအနီးနားဝန်းကျင်မှာ ကျရောက်ပေါက်ကွဲစွာ ရှိခရေလို့ စစ်တွေဒေသခံ စစ်ရေးသတင်းသမားတယောက်က နရင်းစရာကို ပြောဆိုထားပါရေ။ နောက်သတင်းတပုဒ်ကတော့ခါ အာရက္ခတပ်တော် AA စွာ ကျောက်ကူမြို့နယ်က သိန်း 60 နှင့် မော့ဘရွန် မိုးလေဝသရေဒါစခန်းကို ကာထားရေ ကားဂိုဒေါင်တိကို ဒီဇင်ဘာလာ 1 ရက်နေ့က ထိုးစစ်ဆင်တိုက်ခိုက်ပြီးကေ အပြီးသတ် သိမ်းပိုက်လိုက်ပြီ ဖြစ်တေလို့ သတင်းရရေလို့ မြေပြင်သတင်းသမားတယောက်က နရင်းစရာကို ပြောပါရေ။ အကြမ်းဖက်စစ်တပ် အခြေချတပ်စွဲနေရာယူထားရေ သိန်း 60 ဘေးပတ်ဝန်းကျင်က အဓိကကျရေ ကားဂိတ်စခန်းကုန်းကို AA က ဒီဇင်ဘာလာ 1 ရက်နေ့က ထိုးစစ်ဆင်တိုက်ခိုက်ပြီးရေနောက် ကားဂိတ်စခန်းတချို့ကို သိမ်းပိုက်ခရေလို့ ဆိုပါရေ။ သိန်း 60 က အဓိကကျရေ ကားဂိတ်ကုန်းတိကို သိမ်းရေအချိန်က လက်နက်ခဲယမ်းတချို့ကို သိမ်းဆည်းရမိခပနာ စစ်တပ်ဖက်က စေဖက်ကို ဝရုန်းသုန်းကားနှင့် နောက်ဆုတ်လဟာခဲ့ရေလို့ ပြောပါရေ။ ယင်းပပြင် မော့ဘရွန်က မိုးလေဝသရေဒါစခန်း အနားဝန်းကျင်မှာ တပ်စွဲထားရေ ကားဂိတ်စခန်းကုန်းတိကိုလည်း ဒီဇင်ဘာလာ 1 ရက်နေ့က သိမ်းပိုက်လိုက်နိုင်ပြီလို့ စစ်ရေးသတင်းသမားတယောက်က နရင်းစရာကို ပြောပါရေ။ ဆိုင်ကလုန်းစင်တာ အနားပတ်ဝန်းကျင်က ကာထားရေ ကားဂိတ်ကုန်းတိကို သိမ်းနိုင်လိုက်ပြီးကေ တိုက်ပွဲတိကတော့ခါ အနားဝန်းကျင်မှာ ဖြစ်နေတုန်းလို့ ဆိုပါရေ။ ပြီးခရေ ရက်ပိုင်းကခါလီ ကျောက်ကူမြို့နယ်က သိန်းချောင်းနှင့် မော့ဘရွန်မှာ တပ်စွဲထားရေ စစ်အုပ်စုတပ်ဖွဲ့ဝင်တိပါကို ရိက္ခာလာပို့ရေ စစ်ကြောင်းကို AA က ကြားဖြတ်တိုက်ခိုက်ခစွာမှာ စစ်တပ်ဖက်က အကျအဆုံးများပြီးကေ ဖရိုဖရဲ ထွက်ပြေးလဟာခဲ့ရေလို့ စစ်မြေပြင်သတင်းသမားတယောက်က ပြောပါရေ။ သိန်းချောင်းနှင့် မော့ဘရွန်မှာ နိုဝင်ဘာလာကနေစလို့ အကြမ်းဖက်စစ်တပ်နှင့် AA ရို့ သူတပြန်ကိုယ်တပြန် တိုက်ပွဲဖြစ်ပွားနေကေစွာ ဖြစ်ပါရေ။ အကြမ်းဖက်စစ်တပ်က လက်နက်ကြီး၊ ဒရုန်း၊ လေကြောင်းရန်ကြောင်း ပစ်ကူနှင့် AA ကို ပြင်းထန်ထိုးစစ်ဆင်နေရေအတွက်နှင့် AA က နောက်ဆုံး လက်လွတ်ပစ်ခရေ နေရာတိကို ပြန်လည်တိုက်ခိုက်နေရေလို့ သိရပါရေ။ လက်နက်ကြီးကျည်တိ ပစ်ခတ်ရေအသံကို ကျောက်ဖြူမြို့ထဲကအထိပါ နေ့တိုင်းဆိုရေပိုင် ကြားနေရရေလို့ မြို့ခံအမျိုးသမီးတယောက်ကလည်း ပြောပါရေ။ ကျောက်ဖြူတိုက်ပွဲမှာ အထိနာအကျအဆုံးများနေရေအတွက်နှင့် အကြမ်းဖက်စစ်အုပ်စု၏ တပ်မ 11 က အင်အား 500 လောက်ကို ရေကြောင်းကနေတဆင့် ကျောက်ဖြူကို ပို့ဆောင်လိုက်ပြီ ဖြစ်တေလို့ ဒီဇင်ဘာလာ 1 ရနီꩻက ဘူဂရိဇွန်ယို၏ စာရေးသတင်း သုံးသပ်တင်ပြချက်မှာ ဖော်ပြထားခါပါရေ။ အရာသတင်းတပုဒ်ကဒေါ့အခါ အာရက္ခတပ်တော် AA ထိန်းချုပ်ထားရေ ပလက်ဝမြို့မှာ ခူမီးနှစ်သစ်ကူးပွဲတော် အခမ်းအနားကို ကျင်းပခပြီးကေ ရခိုင်အမျိုးသားအဖွဲ့ချုပ် ULA က ထိပ်ပိုင်းခေါင်းဆောင်အပါအဝင် တာဝန်ရှိရေလူတိ တက်ရောက်ချီးမွမ်းခခဲ့ရေလို့ သတင်းရရှိပါရေ။ ယွန်းအခမ်းအနားကို ဒီဇင်ဘာလာ 1 ရနီꩻ မွန်းထား 8 နာရီမှာ ခူမီးစာပေနှင့် ယဉ်ကျေးမှုဗဟိုအသင်းက ဦးဆောင်ကျင်းပခစွာ ဖြစ်တီလို့ သိရပါရေ။ အခမ်းအနားကို ULA က ထိပ်ပိုင်းခေါင်းဆောင်အပါအဝင် ခရိုင်ပါတီကော်မတီဝင်တိ၊ အာရက္ခပြည်သူ့တော်လှန်ရေးအစိုးရ၏ ဌာနဆိုင်ရာတိ တက်ရောက်ချီးမွမ်းခခဲ့ရေလို့ သိရပါရေ။ အခမ်းအနားကို တက်ရောက်ခရေ ပလက်ဝခရိုင်အတွင်းက ULA AA အဖွဲ့ဝင်တယောက်က ခူမီးနှစ်သစ်ကူးပွဲတော်ကို ခူမီးစာပေနှင့် ယဉ်ကျေးမှုဗဟိုအသင်းက ဦးဆောင်ပြီးကေ ကျင်းပရေအချိန် ကျွန်တော်တို့ကို တလေးတစားနှင့် ဖိတ်ရေအတွက် အသိအမှတ်ပြုခံရလို့ ဝမ်းသာပနပ် ခူမီးမျိုးနွယ်စုအတွက် ကျွန်တော်တို့ ချီဆပြီးကေ တသွေးတည်း တသားတည်း လက်တွဲလှဖို့ဆိုရေ ခံယူချက် ပိုပြီးကေ ရလာရေလို့ ပြောပါရေ။ ခူမီးနှစ်သစ်ကူးပွဲတော်စွာ နှစ်တိုင်း ဒီဇင်ဘာလာ 1 ရနီꩻမှာ ကျရောက်ပြီးကေ ခူမီးလူမျိုးတို့၏ နေ့ထူးနေ့မြတ် ဖြစ်တီလို့ သိရပါရေ။ ယွန်းပွဲတော်စွာ နီနယ်လကို ပူဇော်ပသရရေ ပွဲတော်တခု ဖြစ်ပြီးကေ နေထွန်းလာရေအချိန်မှာ နေထွန်းအက၊ လထွန်းလာရေအချိန်မှာ လထွန်းအကတို့နှင့် ကပြရရေ ရိုးရာနှစ်သစ်ကူးပွဲတော်တခု ဖြစ်ပါရေ။ ပလက်ဝမြို့နယ်မှာ ခူမီး၊ ခေါင်ဆို၊ အနု၊ မရာနှင့် တခြား ချင်းမျိုးနွယ်စုတိလည်း နေထိုင်ခဲ့ပြီးကေ ရခိုင်နှင့် ဗမာတိလည်း နေထိုင်ခဲ့ပါရေ။ ယွန်းအထဲက ခူမီးလူမျိုးတိစွာ တောင်ယာနှင့် ကိုင်းကျွင်းအလုပ်ကို အဓိက လုပ်ကိုင်ခဲ့ရေလို့ သိရပါရေ။ နောက်သတင်းတပုဒ်ကဒေါ့အခါ မကွေးတိုင်း မင်းတုန်းမြို့မှာ စစ်ဘေးရှောင်နေရေ ရခိုင်လူငယ်သုံးယောက်စွာ အကြမ်းဖက်စစ်တပ်ဘက်မှ ဖမ်းဆီးခံလိုက်ရပြီးကေ စစ်ကြောရေးကို ပို့ဆောင်ခံလိုက်ရရေလို့ သတင်းရရှိပါရေ။ ဖမ်းဆီးခံခရရေလူတိကဒေါ့အခါ အမ်းမြို့နယ် ကျွဲကူတောင်ရွာက မောင်ဝင်းမိုးဇော်၊ မောင်ဖိုးဝနှင့် တောင်ကုတ်မြို့နယ် မအီမြို့က အသက် 20 ကျော်အရွယ် မောင်လပုချေတို့ ဖြစ်ခဲ့ပါရေ။ သူတို့သုံးယောက်ကို ညက ဒီဇင်ဘာလာ 2 ရနီꩻ ညစဖာ 5 နာရီလောက်က ရပ်ကွက် 1 မှာ စီးလာလို့ဝေရေအချိန်မှာ စားသုံးရေးအဖွဲ့က လမ်းကနေ ဖမ်းဆီးလာစွာ ဖြစ်တီလို့ မင်းတုန်းဒေသခံ အမျိုးသားတယောက်က နရင်းဇရာကို ပြောပါရေ။ စားသုံးရေးအဖွဲ့က တခါတည်း စစ်သားလက်ထဲကို အပ်ပနပ် စစ်ကြောရေးကို ခေါ်လာခရေလို့ သိရပါရေ။ ဒေနေ့အချိန်ထိ လွတ်မြောက်လာစွာလည်း မရှိသေးရေအတွက်နှင့် မိသားစုဝင်တိလည်း ကကောင်း စိုးရိမ်နေခဲ့ရေလို့ ဖမ်းဆီးခံရရေလူတိနှင့် နီးစပ်ရေ ဒေသခံတယောက်က နရင်းဇရာကို ပြောပါရေ။ ရခိုင်မှာ မြို့သိမ်းတိုက်ပွဲ စလို့ ဖြစ်ပွားခရေ 2023 ခုနှစ် နိုဝင်ဘာလာ 13 ရနီꩻကနေစလို့ အခု 2025 ခုနှစ် နိုဝင်ဘာလာအထိ 2 နှစ်တာကာလအတွင်းမှာ အမ်းရိုးကို ဖြတ်ကျော်ပြီးကေ ပြည်မကို ထွက်ခွာရေ ရခိုင်အပါအဝင် ချင်းဒေသခံဦးရေ 500 ထက်မနည်းစွာ အကြမ်းဖက်စစ်တပ်ဘက်မှ ဖမ်းဆီးခံထားရရေလို့ အာရက္ခတပ်တော် AA နှင့် နီးစပ်ရေ စစ်ရေးသတင်းမတ်တယောက်က နရင်းဇရာကို အတည်ပြုပြောဆိုထားပါရေ။ လာဖို့ ဒီဇင်ဘာလာ 28 ရနီꩻမှာ စစ်ကော်မရှင်က ကျင်းပဖို့ ရွေးကောက်ပွဲမတိုင်ခင်မှာ အကြမ်းဖက်စစ်တပ်စွာ တပ်သားအင်အားများစွာကို လိုအပ်နေရေအတွက်နှင့် ရခိုင်ကနေတဆင့် ရိုးလမ်းကို ဖြတ်ကျော်ခဲ့ရေလူတိအပါအဝင် ရန်ကုန်နှင့် ပြည်မဘက်က ရခိုင်က လူငယ်လူလတ်အရွယ်တိကို ပစ်မှတ်ထားပနပ် စစ်သားစုဆောင်းရေး ပြုလုပ်လို့ရှိရေလို့ သိရပါရေ။ ရခိုင်-မကွေး၊ ရခိုင်-ပခုက္ကူနှင့် ရခိုင်-ဧရာဝတီ ရိုးလမ်းတဖက်ခြမ်းမှာ စစ်ဘေးရှောင်နေရေ ရခိုင်တိအပါအဝင် ချင်းလူမျိုးတချို့စွာ အကြမ်းဖက်စစ်တပ်၏ စစ်မှုထမ်းဖို့ လူစားထိုးရောင်းချခံရစွာတိလည်း ရှိနေရေလို့ သိရပါရေ။ ဆက်လက်ပြီးကေ ရခိုင်သမိုင်းပညာရှင် ဒေါက်တာအေးချမ်းက ဦးဆောင်ပြီးကေ ရခိုင်သမိုင်းဆိုင်ရာ သင်တန်းပြုလုပ်လာဖို့ဆိုရေ သတင်းကို တင်ဆက်ပေးပါမယ်။ ရခိုင်သမိုင်းသုတေသနအဖွဲ့ ရသသဖ Arakan Historical Research Society AHRS က ကြီးမှူးပြီးကေ ရခိုင်သမိုင်းသုတေသနဆိုင်ရာ သင်တန်းကို လာဖို့ ဒီဇင်ဘာလာ 6 ရနီꩻကနေစလို့ ပြုလုပ်လာဖို့ ဖြစ်တီလို့ သတင်းရရှိပါရေ။ ဒေသင်တန်းမှာ ရခိုင်သမိုင်းပညာရှင် ဒေါက်တာအေးချမ်းက အဓိက ဆွေးနွေးသင်ကြားပို့ချလာဖို့စွာ ဖြစ်ပါရေ။ သင်တန်းကာလ 8 ပတ် ကြာမြင့်ဖို့ ဖြစ်ပြီးကေ သင်တန်းချိန်ကဒေါ့အခါ တပတ်မှာ 1 ရက် ညစဖာ 9 နာရီကနေ 8 နာရီအထိ ပို့ချသင်ကြားလာဖို့ ဖြစ်တီလို့ ရခိုင်သမိုင်းသုတေသနအဖွဲ့၏ ထုတ်ပြန်ချက်ထဲမှာ ဖော်ပြထားပါရေ။ ဒေသင်တန်းမှာ သမိုင်းကဏ္ဍ၏ အရေးပါစွာတိကို လေ့လာမှတ်သားခွင့်တိတောင်မက သမိုင်းသုတေသနဆိုင်ရာ စူးစမ်းလေ့လာမှုကဏ္ဍတိမှာ သမိုင်းဆရာတိ အနေနန့် သိသင့်သိထိုက် လိုက်နာသင့်လိုက်နာထိုက်ရေ ကျင့်ဝတ်အကြောင်းအရာတိကို ပို့ချလာဖို့ ဖြစ်တယ်လို့ ဆိုပါရေ။ သင်တန်းအတွင်းမှာ သမိုင်းဆိုင်ရာ စူးစမ်းလေ့လာမှုတိမှာ အသုံးပြုရရေ သိပ္ပံနည်းကျ နည်းလမ်းတိကို လေ့လာခဲ့ရဖို့ ဖြစ်တေပိုင် သမိုင်းနှင့် လူသားဂုဏ်သိက္ခာ၊ လူသားတိ ဖြစ်တည်မှု၊ လူသားတိ၏ သဘာဝ စရေအချက်တိကိုလေ့ လေ့လာခဲ့ရဖို့ ဖြစ်ပါရေ။ ဒေသင်တန်းကို စိတ်ပါဝင်စားရေ လူတိနှင့် လေ့လာသင်ယူချင်ရေ လူတိအတွက် အထူးအခွင့်အရေး တစ်ရပ် ဖြစ်ပြီးကေ သမိုင်းသုတေသန ကျောင်းသားကျောင်းသူတိ၊ သုတေသီတိနှင့် သမိုင်းဝါသနာရှင်တိအတွက် ရည်ရွယ်ပြုလုပ်ထားရေ သင်တန်းအစီအစဉ် တစ်ရပ် ဖြစ်တယ်လို့လေ့ သိရပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပြီးခါစောပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပြီးဆုံးခါပါပြန်။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနေ့ ညဇဖာ 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတဖာ 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခြင်းတိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်းနှင့် ကိုယ်တောင်းဆိုချင်ရေ တေးခြင်းကို နရိန်ဇရာ TV News ချဲပေါက်မှာ မက်ဆေ့ချ် ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။